ܗܘ ܫܦܝܪ. ܐܪܡܘ. ܠܐ ܚܘܠܐ ܝܠܗ ܕܒܝܩܬܐ ܚܕܟܐ، ܐܝܢܐ ܡܨܢܝ ܚܕ joke ܬܢܢ ܠܟܝ. ܐܝܐ ܕܦܝܬܐ ܝܠܗ ܥܠ ܡܝ، ܥܠ ܪܦܩܐ، ܣܒܒ ܪܦܩܐ ܐܝܬ ܠܗ ܛܝܪ̈ܐ. ܡܫܡܥܝ. ܚܝܡܬ ܗܘܐ ܚܕܐ ܣܘܬܐ ܪܒܐ ܝܗܘܐ ܡܪܐ ܕܘܠܬܐ. ܚܕ ܓܢܒܐ ܫܡܥ ܠܗ ܩܕ ܐܝܐ ܐܝܬ ܠܗ ܕܘܠܬܐ ܪܒܐ، ܐܡܝܪܗ ܐܙܠܢ ܓܢܒܢܗ. ܥܒܪܗ ܒܝܬ ܕܗܝ ܣܘܬܐ، ܚܙܐ ܠܗ ܡܘ ܚܙܐ، ܐܝܢܐ 40 ܐܘܬܓ̈ܐ. 100 ܐܘܬܓ ܦܬܚܘ ܠܗ ܡܠܝܬܐ ܛܝܪ̈ܐ، ܒܝܕܥܝܐ ܛܝܪ̈ܐ، ܡܠܝܘܢܬ̈ܐ، ܗܐ. ܩܐ ܩܣܡܬ ܣܘܬܐ ܩܡ ܚܙܐ ܠܗ، ܐܡܝܪܗ ܝܠܐ ܡܘܕܝ ܥܒܕܐ ܠܐܟܐ؟ ܐܡܝܪܗ ܗܡܢ ܐܢܐ ܫܡܝܥܐ ܝܘܢ ܡܪܐ ܕܘܠܬܐ ܕܐܡܝܪܝ ܐܙܠܢ ܓܢܒܢܗ ܐܝܐ ܣܘܬܐ. ܐܡܝܪܗ ܗܡܢ ܠܝܬ ܠܝ ܙܘܙ̈ܐ، ܒܣ ܐܝܬ ܠܝ ܐܝܐ ܫܪܝܐ ܕܚܪܫܐ، ܝܐܡܪܝ ܠܗ فانوس السحري، ܒܝܕܥܝܐ. ܐܠܗܐ ܝܕܥܝܢ ܡܪܘܢܐ. ܡܘܕܝ؟ ܐܠܗܐ ܝܕܥܝܢ. ܐܠܗܐ ܝܕܥܝܢ، ܩܐ ܒܫܦܘܪܐ. ܐܡܝܪܗ ܫܩܘܠ ܐܘܐ، ܐܝܐ ܫܪܝܐ ܩܐ ܕܝܘܟ، ܦܪܚܬ ܠܗ ܦܠܛ ܡܢ ܓܘܗ ܓܢ. ܦܪܘܚܐ ܘܦܠܛܐ ܗܘܐ ܓܢ. ܡܢܕܪܫ ܢܦܠ ܠܗ ܡܘܕܢܐ. ܐܒܝ ܡܨܠܘ ܡܚܙܝܐ ܠܗ. ܒܐܠܗܐ ܐܝܐ ܗܪܝ ܐܡܪܐ ܫܦܝܪܬܐ ܕܦܠܛܐ ܥܝܢܘܗ ܩܝܬܐ، ܚܕ ܡܢܕܝ ܗܘܝܐ. ܥܝܢܟܝ ܦܠܛܝ. ܥܝܢܟܝ ܦܠܛܝ. ܐܙܚ ܒܪܘ. ܐܢܬ ܚܘܫ ܒܪܘ. ܗܕܐ ܝܗܒܐ ܠܗ ܫܪܝܐ ܩܐ ܕܗܘ ܝܠܐ، ܐܡܝܪܗ ܐܗܐ ܦܪܚܬ ܠܗ ܦܠܛ ܠܘܟ ܓܢ، ܬܢܝܬ ܩܐ ܓܢ، ܗܘ ܡܢܕܝ ܕܒܥܝܬ ܠܗ ܒܝܗܒܠ ܠܗ ܩܐ ܕܝܘܟ، ܐܡܝܪܗ ܕܚܘܒ. ܝܗܒܐ ܠܗ ܫܪܝܐ، ܫܩܝܠܐ ܠܗ ܐܘܐ ܐܢܫܘܢܐ، ܦܪܝܚܐ ܠܗ ܦܠܛ ܠܗ ܓܢ. ܐܡܝܪܗ ܦܩܕ ܐܓܝ ܡܘ ܒܥܝܬ؟ ܐܡܝܪܗ ܒܥܝܢ 1 ܡܠܝܘܢ ܕܘܠܪ̈ܐ. ܩܡ ܝܗܒܠ ܠܗ TV. TV؟ TV. ܒܬܪ ܚܕܟܐ ܡܢܕܪܫ ܦܪܚ ܠܗ، ܦܪܝܚܐ ܠܗ ܫܪܝܐ، ܡܢܕܪܫ ܦܠܛ ܠܗ ܓܢ. ܐܡܝܪܗ ܦܩܕ ܐܓܝ ܡܘ ܒܥܝܬ؟ ܐܡܝܪܗ ܒܥܝܢ 1 ܡܠܝܘܢ. ܩܡ ܝܗܒܠ ܠܗ، ܡܘ ܝܠܗ ܫܡܗ، ܚܕ ܣܢܕܠܝ. ܓܪܕ ܬܠܬܐ، ܡܢܕܪܫ ܦܪܚ ܠܗ، ܦܠܛ ܠܗ ܓܢ ܡܢ ܓܘܗ. ܐܡܝܪܗ ܦܩܕ ܐܓܝ ܡܘ ܒܥܝܬ؟ ܐܡܝܪܗ ܒܥܝܢ 1 ܡܠܝܘܢ. ܩܡ ܝܗܒܠ ܠܗ ܒܠܘܢ. ܐܕܐ ܦܝܫ ܠܗ ܡܬܠ، ܚܫ ܠܗ ܠܕܗܝ ܣܘܬܐ، ܐܡܝܪܗ ܓܢܡ، ܚܬܐ ܡܘ ܝܠܗ ܩܨܬ ܕܐܘܐ، ܗܘ ܡܢܕܝ ܕܒܛܠܒܘܢ ܡܢܗ ܠܐ ܝܠܗ ܝܗܒܗ. ܐܡܝܪܗ ܩܐ ܕܝܗ ܠܐ ܐܡܪܝ ܩܬܘܟ ܟܪܐ ܝܠܗ ܠܐ ܫܡܥ ܨܦܝܝ. ܐܢܐ ܐܢܐ 50 ܫܢ̈ܐ ܐܡܪܢ ܩܐ ܕܝܗ ܒܥܝܢ ܓܘܪܐ ܝܗܒܝ ܠܗ ܛܝܪܐ. ܠܐ، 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 ܚܘܫܝ ܠܐ ܬܝܠܗ ܡܢ